ဆုံးမင်္ဂလာပါ။လာဗင်နာအချက်ဆက်ဆိုင်မှာကြိုဆိုပါရစေ။ညီမဒီနေ့မိတ်ဆက်ပေးခြင်းနဲ့ဆက်လေးရတော့ကျွန်တော်မိတ်တစ်စိတ်လေးပါနော်။ဂျပန်မိတ်လေးပါ။ဒီဆက်လေးရဆိုရင်အထူပါဆွဲသားအကုန်ချုပ်လို့ရတယ်နော်။တချောင်းချုပ်လေးတွေပါမယ်။ဈီးဆက်အနားလုံးကျဲသီးဖောက်လက်ချုပ်ဓာဇတုပြီးတော့ကျဲသီးဖောက်အော်တိုကျဲသီးတက်အော်တိုနဲ့တခြားပြည်တင်အလှလေးတွေလည်းချုပ်လို့ရတယ်နော်။15မျိုးလောက်သုံးလို့ရတဲ့ဆက်လေးပါ။ဒီဆက်လေးကသုံးလို့လည်းအရန်ကောင်းပြီးချုပ်ရုပ်ထုတ်တာအစားအရန်ကောင်းပါတယ်နော်ချုပ်ရတာလည်းအရန်လွယ်ကူပါတယ်လက်ခလုတ်လေးနဲ့ပါချုပ်ရတာပါနော်ဒီဆက်လေးနှလုံးကအတူတူပါပဲနော်ဟိုဒီအရှက်ကအရှက်လေးပဲကွာသွားမှာပါနော်ဒီလိုရှက်ပုံစံလေးပဲကွာမယ်ချုပ်ရုပ်ထုတ်တာချုပ်ရတာချင်းရောအကုန်လုံးအတူတူပါပဲနော်ဒီဆက်လေးကိုလိုချင်တဲ့ဆိုရင်သသိအသိနဲ့ရောင်းပြပါမယ် main လုံးလက်ဆောင်အပြင်ဒီဆက်နဲ့ပတ်သက်တဲ့ B တွေတခြားအပိုလက်ဆောင်တွေပေါ့နော်ဆက်နဲ့ပတ်သက်တဲ့လက်ဆောင်တွေကိုအဓိကထားပြီးတော့ထည့်ပေးမှာပါနော်ညီမအနေချင်းလေးချုပ်ပြပေးပါမယ်ဒီဆက်လေးကိုလိုချင်တဲ့ဆိုရင်သသိအသိနဲ့ရောင်းပြပါမယ်လိုချင်တဲ့ဆိုရင်မှာယူလို့ရပါတယ်နော်အခုပထမအဦးဆုံးဒီဆက်ကဲပလက်ကြိုးလေးကိုထည့်မယ်ပြီးလို့ရှိရင်ဒီခလုတ်လေးတွေကိုဖွင့်မယ်ဖွင့်ပြီးပြီဆိုရင်ပထမအဦးဆုံးခြည်ရစ်တာလေးကိုပြပေးပါမယ်နော်ခြည်ရစ်မယ်ဆိုရင်လုံးဆန်လေးကိုဒီထဲကိုထည့်မယ်ပြီးပြီဆိုရင်ဒီမှာပါနော်ဒီကနေပြီးတော့ဒီကိုလာမယ်ဒီကနေဒီကိုလာမယ်ပြီးပြီဆိုရင်ဒီကို4 5 6ပတ်လောက်ပတ်လိုက်ပါနော်ပြီးပြီဆိုရင်ဒီအားလေးကိုဘေးကတ်ထားလိုက်ပါနော်ကတ်ပြီးပြီဆိုရင်ဒီခလုတ်လေးနဲ့ပဲသွားပါမယ်ကိုလိုချင်တဲ့လောက်ကိုဘေးကတ်လိုက်ရင်ဒီစိတ်ဝင်တယ်ကိုလိုချင်တဲ့လောက်ကိုကြားပြီဆိုရင်ဒီခလုတ်လေးကိုညက်လိုက်ပါပြီးပြီဆိုရင်ဒါလေးကိုဖြတ်ချလိုက်ပါပြီးရင်ဒါလေးကိုပြက်ခွာထားပေးပါနော်ချီရစ်တဲ့အချိန်လေးပဲကတ်ထားပေးပါမယ်ပြီးွားပြီဆိုရင်အပေါ်ချီထည့်တာလေးပြပေးမယ်ဒီတိုင်းလေးကိုထည့်မယ်ပြီးပြီဆိုရင်ဒီ line ထဲကိုဆင်းမယ်ဂျိတ်အကောက်လေးတွေနဲ့မြားလေးတွေနဲ့ပြထားနော်ပြီးပြီဆိုရင်ဒီဂျိတ်အကောက်လေးတွေကိုဝင်မယ်ဝင်ပြီးပြီဆိုရင်ဒီထဲကိုထည့်မယ်ထည့်ပြီးပြီဆိုရင်ဒီမှာဂျိတ်အကောက်တစ်ခုကျန်တယ်ပြီးပြီဆိုရင်အကိုအပေါ်ဆုံးထိတင်မယ်တင်ပြီးပြီဆိုရင်မောင်းနှံလေးကိုအောက်ချမယ်ပြီးပြီဆိုရင်ဒီအပေါ်ဒီနားမောင်းနှံလေးကိုချမယ်ဒီဂျိတ်အကောက်လေးတွေကိုပတ်မယ်ဒီလိုမျိုးလေးလက်နှစ်ဖက်လုံးတစ်ပြိုင်တည်းလွှတ်လိုက်ပါဒီချီထိုးနီးလေးကိုလေလာဗင်နာ page ထဲမှာ video file တိုးလေးနဲ့တင်ထားရနော်အဲ့ရနေလဲဝင်ကြည့်လို့လည်းအဆင်ပြေပါတယ်ဒါလေးပြီးပြီဆိုရင်ဒီဖုန်းလေးကိုဒီလိုလေးဆွဲလိုက်ပါဒီမှာမြားလေးနဲ့ဆွဲနီးလေးပြထားရနော်ပြီးပြီဆိုရင်ဒီမှာပါနော်ဒီတိုင်းလေးထည့်မယ်ပြီးပြီဆိုရင်ပထမဂျားလေးနော်ဒီဂျားလေးတော့အရင်ဆုံးဝင်အောင်ထည့်ပေးပါနော်ဒီပထမဂျားလေးနော်ဒီမှာလဲပုံမှာလဲပြထားရနော်ဒီကြားလေးတော့ဝင်အောင်ထည့်ပြင်ဒီလိုမျိုးလေးဆွဲကြည့်လိုက်ပါပြီးွားပြီဆိုရင်အပေါ်ချီလေးကိုကိုင်ပြီးတော့အောက်ချီလေးကိုဆွဲလိုက်ပါအောက်ချီတက်လာပြီဆိုရင်ချုပ်လို့ရပါပြီပြီးသွားပြီဆိုရင်ဒီဖုံးလေးကိုပြန်ပိတ်ထားလိုက်ပါပထမအဦးဆုံးတချောင်းချုပ်လေးကိုချုပ်ပြပေးပါမယ်နော်တချောင်းချုပ်လေးကိုချုပ်မယ်ဆိုရင်ဒီခလုတ်လေးကိုရွှေ့ပေးပါနော်ဒီမှာပါတချောင်းချုပ်ကနှစ်မျိုးပါပါတယ်နော်ထောင်းလေးနဲ့အလဲတက်တက်အပ်သွားတာနဲ့ထောင်းလေးအပ်သွားတာပါနော်အခုအလဲတက်တက်သွားတဲ့ဟာလေးကိုချုပ်ပြပါမယ်။ဒါလေးကိုနှိပ်ပြီးချုပ်သွားပါမယ်။ဒါလေးအနှင်းမြန်ခလုတ်လေးပါနော်။ဒါလေးကိုနှေးကျင်နေဆိုရင်လည်းရတယ်၊မြန်ကျင်နေဆိုရင်လည်းရတယ်နော်။ဒါလေးကိုခြိတော့ခြိခိုင်အောင်တုပ်ချင်နေဆိုရင်ဒီလိုမျိုးလေးဖိထားလိုက်ပါနော်။ဒါလေးကတော့ခြိအစိတ်ကျဲလေးပါနော်။ဒီနမက်လေးနဲ့ဒါလေးနဲ့သွားမယ်။တကယ်လို့မှကိုကစိတ်နေတယ်လို့ထင်ကျဲကျင်လည်းရပါတယ်နော်။အစိတ်အကျဲအကုန်လုံးရပါတယ်နော်။ဒီခလုတ်လေးနဲ့ချိန်ပြီးချုပ်လို့ရပါတယ်။ဒါလေးကနံပါတ်4ကိုချိန်ထားတဲ့ခလုတ်လေးပါဒါလေးကနံပါတ်2လေးပါနော်တချောင်းချုပ်လေးဆိုလည်းလှပါတယ်ပြီးပြီဆိုရင်ဈီးဆက်လေးကိုသွားပေးပါမယ်နော်ဈီးဆက်ကကိုကြိုက်တဲ့ဈီးဆက်လေးကိုရွှေ့ပြီးချုပ်ယုံပါပဲနော်ဘာမှမခတ်ပါဘူးဈီးဆက်ကိုလည်းစိတ်ချနေဆိုရင်လည်းဒါလေးနဲ့သွားလို့ရပါတယ်အနည်းငယ်ကဒါလေးပါနော်ရချင်တယ်ဆိုရင်လည်းဒီခလုတ်နဲ့ပဲရက်မယ်သွားချင်တယ်ဆိုရင်လည်းဒီခလုတ်နဲ့ပဲသွားပါမယ်နော်ဒီမှာပါဒါလေးကဈီးဆက်လေးပါဒါလေးပြီးသွားပြီဆိုရင်တခြားပြည်တင်ပန်းအလှလေးတွေကိုကိုလိုချင်တဲ့ဥစ္စာလေးတွေကိုရွှေ့ပြီးချုပ်သွားရောပဲဒါလေးဆိုရင်လက်ချုပ်လိုက်လေးပါလက်ချုပ်လိုက်တဲ့ပြည်တင်လေးပါနော်ဒီပြည်တင်လေးချုပ်မှဆိုရင်ဒီပြီးနဲ့အကုန်ချုပ်လို့ရပါတယ်နော်ကျဲသီးပေါက်တစ်ခုပဲမရပါဘူးနော်ဒီပြီးနဲ့ပြီးတယ်လည်းအကုန်ထည့်ပေးမှာပါနော်ဒါလေးကလက်ချုပ်လိုက်တဲ့ချုပ်ရိုးလေးပါတခြားပြည်တင်ပန်းအလှလေးတွေကိုကိုလိုချင်တဲ့ဟာလေးတွေအဲ့လိုမျိုးရွှေ့ပြီးချုပ်သွားရုံပါပဲเนาะဒါလေးဆိုရင်ဂုံးပန်းလေးပါဂုံးပန်းလေးကိုဆိုလဲလဲပေးနေလက်အောက်တိဂုံးပန်းလေးချုပ်မယ်ဆိုရင်တော့ဒီဟာလေးကိုစိတ်ပေးပါเนาะတစ်လောက်ထားပေးပါဂုံးပန်းအပြစ်ပန်းဖြစ်သွားတဲ့အတွက်သူ့ကိုပြစ်ပြစ်လေးချုပ်ပေးဖို့အတွက်နံပါတ်ကိုသေးလိုက်တာပါเนาะကုန်းပန်းလေးတွေဆိုလဲတအားလှပါတယ်ဒီထဲမှာနှစ်ခုလုံးအတူတူပဲเนาะဒီဆက်ကပါတဲ့ချုပ်ရိုးချုပ်သားတွေကဒီဘက်ကဥစ္စာနဲ့အတူတူပါပဲเนาะ
ดีแบบมาเลยไอ้ชูยูได้เนี่ยแบบกงปลาเลยเนาะสักแก่ดีเชลี่เชียเอาชาลีไปกว่าว่าระบาดีมาว่ากงเป็นลีบาเนาะแต่ชาบีเดียลาลีเร็วและรูแบบกูโลจินเนสโซยินช่วยบีชูตัวเลยไหมถ้าลีโซยินถ้าจะชูยูลีบาเนาะถ้าจะชูยูบีเดียนี่เนี่ยชูเมโซยินดีบีเดียนี่ชูบีบาถ้าจะนี่เนี่ยชูเมโซยินบีเชียบีชูว่าบาเลยเนาะอันนี้ส่วนถ้าจะชูถ้าจะตู้ชูยูลีบาเนาะชูยูลีเลยลาบาเลยพี่ส่วนแต่ชาบีเดนลีเดียวลุงยูลีไปกูโลจินเนฮาลีเดียวช่วยพี่ชูตัวลุยาบาเลยเนาะชูยูลีเลยยังลาบาเลยดีเซตเราเนี่ยไอ้นี่จะเทโลพี่ส่วนเอาชูลุยาบาเลยและชูถ้าจะแต่ชาวจูเจดีเท่าเจดีแต่กงปาบาเลยเนาะลุงมาเป็นแม่แม่เนี่ยตาตาเนี่ยชูลุยาเลยเสร็จลีบาดีเซตลีโลจินเนี่ยส่วนตัดเต้นตีเนี่ยยังไปบาเมเนาะดีมาบ้าพี่เจนหลาลีเลยป่าวเนาะถ้าเลี้ยบีตัวพี่ส่วนเองโหถ้าจะตู้ถ้าจะตู้บ่เนาะถ้าจะชูยูเลี้ยวชูปีอาเป็นไหมพี่เด็กเชียงอาบาร์เลยเนาะถ้าเลี้ยวพี่ไล่บ้าอันนี้เลี้ยวพี่ไล่บ้าพี่ไล่พี่ส่วนตัวดูเจ้าตัวบ้าไหมเจ้าตัวพี่ส่วนเองดีพี่เลี้ยวเชียงไหมเนาะดีไลน์ลีเนี่ยดีมาใช่ลีเนี่ยสิเดี๋ยวสาวลีบ้าเนาะแต่เช้าเจ้าพี่ส่วนเองพี่ชาลายออกมาไหมพี่ชาพี่พี่ส่วนเองดีเชี่ยเลี้ยวดีดีชาบยาลีเนี่ยดีชมแม่ด่าจะดูชมอยู่เลยเนี่ยวะเนาะดีลมโยเลี้ยวก็เลียท่าไปบ้าพี่พี่ส่วนเองด่าจะดูเอาสาเลี้ยวช่วยไล่บ้าด่าเลี้ยด่าจะดูชมอยู่เลยบ้าเนาะยาพี่ส่วนเองดีขลุ่ยเลี้ยวในบีร์ชมอยู่มาเว้ยตัวเราถามมาเพียบเบี้ยวเบี้ยวแต่ตีเยลิปเสียงเบี้ยติงบีร์อะวะเนาะดูลมโยเลยบ้านเนาะถ้าจะดูโอ้พี่เดียวตั้งแต่เย็นเลยตีมีแล้วบ้าถ้าเลี้ยบีตัวพี่ส่วนน้าลงน้าเลี้ยบยาไปไหมเนาะน้าลงไหมส่วนเนี่ยคุณน้าลงไปพี่เดียวเชื่อมาพี่เดียวเชื่อมไหมพี่ลงเชื่อน้าลงเนี่ยพี่เดียวเปลี่ยนแต่ไหมแต่พี่ส่วนน้าลงลงยาบ้าบีน้าลงไหมส่วนป้าตาไปพี่ทูตาไปพี่กว่ากูใจเดียร์ฮาลีลงลงยาบ้าเนาะมาลาบกันนี่ลงไหมมาลาบกันนี่ลงไหมซีเซลีเนี่ยลงมาพี่เจ้าด้วยซีเซนั่นบักกูช่วยไปเลยบ้านอ่ะซีเซเจลี่กูช่วยไปเลยบ้าโอ้นั่นบักตรงนี้เนี่ยช่วยบ้านอ่ะถ้าเลี้ยบีส่วนยังไปซาลี่กูดีกรอลี่เดียวเวียไปลี่กูทำไปบ้านอ่ะจะลงยูเล่ทำไปยังยาบ้าบีไปซาลี่ทำไรบีส่วนยังถ้าเลี้ยน้าลงน่ะเชียนหน้าบ้านเลยเนาะชูยูเลี่ยและเอาหน้าลีบาร์ลงเนี่ยเนี่ยส่วนกูเองยินดีเดี๋ยวจะลงยุ่งหน้าลีลงลุยาบาร์เลยเนาะถ้าลีหน้าบาร์ถ้าลีมันหน้าลีพี่ตัวบาร์เลยคู่ถ้าลีพี่ตัวพี่ส่วนเจดีพ่อถ้าลีพี่อาบีบาร์เมมเนาะเจดีพ่อเมส่วนเจดีพ่อพี่เลี้ยวเชิงบีบาร์เมเจดีพ่อเจดีเลี้ยวเจดีเจดีแต่เมเจดีเลี้ยวใส่กูแทนเมส่วนดีมาบ้าเจดีใส่เลี้ยวเจดีย์เจดีย์เลี้ยวแท้แม่ส่วนยังดีมาบ้าดีเลี้ยวแท้แม่เวียงแท้แม่พี่พี่ส่วนยังดูลมอยู่เลยเจ็ดเนี่ยต้นท่าไรบ้าพี่ว่าพี่ส่วนยังพี่เลี้ยวมาพี่พี่ส่วนยังใช่เนี่ยไลน์เนี่ยแท้ได้จ้าพี่ส่วนยาพี่คุณน่าเจดีย์ใส่ใจทั่วมาบ้าเนาะคุณเจดีย์พ่อเจดีย์พ่อแม่ส่วนยังดีมองนั่นเลี้ยวชาไปบุ๋มไม่บ้านเนาะถ้าเลี้ยวชาแม่พี่พี่ส่วนยังเจดีย์พ่อเลี้ยวช่วยบ้าแม่เจดีย์พ่อก็ทุนเนี่ยป่าป่าเลยเนาะอ๋อเจดีพ่อแม่ส่วนสอรี่ดาลีจะคู่เชียงบีบานอ่ะดาลีโอ้เนาะศูนย์เนี่ยวันจะมาทาบีบานอ่ะเปลี่ยนซับพ่อไว้ไหมคุณเจดีพ่อแม่ส่วนดีอาลีโอ้เมาเนี่ยเลี้ยวชาแม่เปลี่ยนวันจะมาทาบีบาทาบีบีบีส่วนคุณเจดีซับพ่อไว้บีเจดีพ่อก็ออโต้บ้านเนาะกูเลี้ยงแล้วพี่ก็ใช้เนื้อเรียมลูกบ้าเนาะตัวดูออโต้พ่อไปว่าบ้าตัวดูเช็ดตัวบ้านเนาะเช็ดตัวพี่ส่วนกูว่าเพื่อพี่ก็จีจีไล่บ้าด่าเลยส่วนเจดีพ่อออโต้เลยบ้านเนาะที่มาบ้าเจดีพ่อเลยเลี้ยบตัวบ้าบีคุณเจดีแต่แม่ส่วนเจดีแต่ด่าเลยเลี้ยบยาไปแม่พี่ว่าพี่ส่วนที่เมาเนี่ยเลี้ยบเปลี่ยนเดินไล่บ้านเนาะพี่พี่ส่วนด่าเลี้ยบเปลี่ยนเข้าไล่บ้าพี่พี่ส่วนเจดีแต่ด่าเลี้ยบยาไปบ้านเนาะเจดีแต่แม่ส่วนยังเจดีแต่พี่เลี้ยวแท้ไรบ้าแท้พี่พี่ส่วนยังเจดีแต่แม่ส่วนยังซีเซนเนี่ยช่วยบ้าไหมเนาะซีเซนนั่นแม่เนี่ยกูท้าไหมซีเซนนั่นแม่ต้องกูท้าไหมพี่พี่ส่วนยังดีอันสวยเลี้ยวดีอะไรกูสวยเท่าไรบ้าเนาะ
ซ้อทอบีบีซอยดีมาเนาะคลอกเล็กๆคู่สิเด้อเนาะไอ้คลอกเล็กโหบักกูซ้อชะไล่บาเนาะคุ้ยตัวกูชะไล่ดาบาเนาะเจดีแต่ๆเฉยมั้ยดาเล็กกูดีบักกูทาไปเนาะตะชาเฉยใหญ่ดีบักกูเปลี่ยนชั่วไปบาเนาะดาเล็กยะบีซอยเจดีแต่ลุยะบาบีคุ้ยตัวเล็กจะวาบาบีเนาะดาเล็กอ่ะคุ้ยตัวชะดาบาเนาะยะบีซอยอะคุณาเจดีเล็กโหตัดบามั้ยเนาะอันนี้บ่อันนี้ก็แต่เนี่ยมันเนี่ยอะคือดีเจดีเดียวแท้ไล่บ่แม้แท้บิบิဆိုရင်แท้บิบิဆိုရင်อะคือซี้แซกကိုနံပါတ်3လေးကိုရွှေ့လိုက်ပါเนาะရွှေ့ပြီးပြီဆိုရင်နံပါတ်3နဲ့မရအောင်နံပါတ်2နဲ့မရမှာเจดีไซค์ကသေးနေတယ်အာဆိုရင်အခုလက်လေးနဲ့အရင်ဆုံးဖက်ပေးကြည့်ပါเนาะလက်လေးနဲ့အရင်ဆုံးဖက်ပေးကြည့်ပါဖက်ပေးလို့အဆင်ပြေပြီเนาะနှစ်ပေါင်လုံးတန်းကိုတန်းဝင်ပြီဆိုရင်ဒါလေးကချုပ်လို့ရပါပြီဒါလေးကို3 4 5ချက်ကိုခိုင်းရင်တလောက်ပေါ့နော်4 5လက်ချက်လောက်ရပြီဆိုရင်ရက်လိုက်ပါဒါလေးဆိုရင်အော်တိုเจဒီတက်တာလေးပါเนาะအရန်ချုပ်လို့ကောင်းတဲ့ဆက်လေးပါဒါလေးပြီးသွားပြီဆိုရင်လက်ချုပ်ချုပ်တာလေးပြပေးပါမယ်ဒီမောင်းနှံလေးကိုချလိုက်ဒါလေးကိုပြန်လုပ်ပါเนาะဒါလေးကိုပြန်ပြီးတင်ပေးပါเนาะခွေးသွားပြန်တင်ပါမယ်เนาะပြန်တင်ပါပြီเนาะပြီးသွားပြီဆိုရင်ရပါပြီไอ้เจดีตัดแต่เฉยนี้แหละนอกก็ม้องหนันเลียวฉะมาบ่เนาะช้าเฉยๆอย่างนี้ดาเลียวเปลี่ยนเต็มไปบ่าพี่ๆส่วนยิงพี่ๆส่วนยิงดียาเลียละชุบๆโยบี้ละชุบๆแต่บี้เลยบ่าเนาะญาติโรบี้ดิแลอกုံแท้ไปมาบ่าเนาะอเปียนอ่ะนี่วนนี่เสียไม่รู้ละอ๋อบี้ดิโออธิกละส่องแท้ไปบ่าเนาะตะช้าละส่องนี่แท้บี้ดิโออธิกละส่องแท้ไปบ่าเดอะคูละชุบๆเหมือนส่วนยิงปฐมาอุทงนี่เนี่ยตะนี่ดีโลละชุบๆแม่เนี่ยเลียวดิเบ็ดเลียวฐานเสร็จเลยไล่ไปบ่าเนาะฐานเสร็จเลยไล่พี่ๆဆိုရင်ဒီလိုမျိုးပိတ်လေးကိုခောက်လိုက်ပါခောက်ပြီးပြီဆိုရင်မီးပူလေးဖိလိုက်ပို့အဆင်ပြေပါတယ်เนาะဒီလိုမျိုးလေးချုပ်မယ်ဒီလိုမျိုးလေးခောက်မယ်ခောက်ပြီးပြီအခုဒါလေးကိုခောက်ရပါမှာအဆက်လေးဖိတ်ချုံလေးတစ်စက်ကြပြီဆိုရင်ရပါပြီเนาะလေးပြီးသွားပြီဆိုရင်အခုဒီလိုမျိုးကြည့်လို့ရပါပြီ။ဒါလေးကဓာတ်ဆက်လိုက်ထားတယ်ပဲထားပါတော့နော်။ဒါလေးကမီးဘူးတိုက်တဲ့ခောက်ရလေးပါ။အခုဒီထိတ်လေးပေါ်ကိုဒီအချုံလေးကတစ်စက်ကြပြီဆိုရင်ဟိုဘက်မှာအလှဘက်ကိုကြည့်လိုက်လို့ရှိရင်ဒီလိုမျိုးလက်ချုပ်အသီးလေးတွေထားနေမှာပါနော်။ဒါကတော့အယောင်သူနဲ့မဟုတ်လို့ဒီလိုမျိုးကြီးပေါ်တာပါနော်။တကယ်ချုပ်မယ်ဆိုရင်တော့အယောင်သူလာလေးနဲ့ချုပ်ပေးပါနော်။ဒါလေးပြီးသွားပြီဆိုရင်ပြီးသွားပါပြီနော်။ဒါလေးပြီးသွားပြီဆိုရင်ဒါလေးကတော့ဈေးပြောက်ပြီပါနော်။ညီမတို့ဘီးတွေအစုံထည့်ပေးတဲ့အတိုင်းဈေးပြောက်ပြီချုပ်မယ်ဈေးပြောက်ပြီပါထည့်ပေးပါရယ်ဒီအုံလိုက်ကိုဖြုတ်မယ်ဒီတိုင်ကြီးကိုဖြုတ်မယ်เนาะကျန်တဲ့ဟာကြီးကဖက်နယ်လေးတွေပဲဖြုတ်ရတယ်ဒါဆိုရင်တော့တိုင်ရတခါရပါပြီလေဖြစ်တဲ့အတွက်ဒီ net လေးကိုဖြုတ်ပြီးတော့ဒီတိုင်လိုက်ကိုထည့်ပြီးတော့ဈေးပြောက်ချုပ်ပါเนาะဘီတက်နီလေးကိုပဲကြောတက်ပါရယ်เนาะဒါလေးကဈေးပြောက်ပြီလေးပါဒါလေးကကျေတီဖောက်ပြီလေးပါဒါလေးကကျေတီတက်ပြီပါဒါလေးကလက်ချုပ်လိုက်ပြီပါဒါလေးဆိုရင်အနားလုံးပြီလေးပါเนาะဒါလေးဆိုရင်ဓာတ်ဆက်တူပြီပါဒါလေးဆိုရင်ပုံမသေးတက်ထားမှာเนาะတကြောင်ကျုပ်ဘီတင်နေချုပ်တဲ့ပြီပါเนาะပြီးလို့ရှိရင်ညီမတို့အက်တေစီဘူးတွေလွန်းဆန်နေချီခွဲတယ်နေချီဖြက်ကက်ကြီးအပြင်မိန်းနှုံးမှာလက်ဆောင်ထည့်ပေးပါရယ်เนาะဒီဆက်လေးကိုလိုချင်တဲ့ဆိုရင်တသိန်းနဲ့ရောင်းပေးပါပဲเนาะချုပ်တာလည်းအကုန်လုံးအတူတူပါပဲเนาะဒီဆက်လေးနဲ့လည်းအတူတူပါပဲဂျီနိုမီဒီစိတ်ပါပဲเนาะဘီတင်ပန်းနေရစအကုန်တူပါရယ်ဟိုဒီအရှိရရှဲဝိုင်းလေးပဲကွာတာပါเนาะရှဲလေးပဲကွာသွားတာပါเนาะအကုန်လုံးအတူတူပါပဲဒီဆက်လေးလိုချင်တဲ့ဆိုရင်တသိန်းအသီးနဲ့ရောင်းပေးပါမယ်တိုက်တယ်ဆိုရင်အများဆုံးဖုန်းဆက်မာယူလို့ရပါတယ်ရန်ကုန်မြို့တွင်းဆိုလဲအိမ်ရောက်ပို့ပေးပါတယ်နေဆိုလဲကားကိတ်ကနေပို့ပေးပါတယ်ဖိုင်မှာလဲလာဝယ်လို့ရပါတယ်